အားသမီးတို့တွေအားလုံးပဲမင်္ဂလာပါ။ကဲဆရာမတို့ဒီမှာတကယ်ချင်းနှစ်ယောက်ဘာလုပ်နေလဲကြည့်ရအောင်ဘာလုပ်နေလဲကျိုးတစ်ချောင်းကိုဆွဲထားကြရတယ်နော်အဲကျိုးတစ်ချောင်းဆွဲကြရတယ်တလေးနှစ်ယောက်ကင်ထားတဲ့ကျိုးလေးကတင်းနေအောင်ဆွဲထားတာဖြစ်တဲ့အတွက်ကြောင့်အဲ့ဒီကျိုးကဘာဖြစ်နေလဲဆိုတော့အဲဖြောင့်နေရနော်အဲကျိုးကိုတင်းနေအောင်ဆွဲထားတာဖြစ်တဲ့အတွက်ကြောင့်ဒီကျိုးလေးကဖြောင့်နေရတယ်ဒီသမီးလေးကျိုးခုံနေတဲ့ကျိုးလေးကကြတော့ဖြောင့်နေလားမကမဖြောင့်နေဘူးเนาะသူကကြတော့ကွေးနေရယ်เนาะအဲ့တော့ကွေးမနေရဒီလိုမျိုးမြင်းချောင်းလေးကိုဆင်မတို့ကဘာလို့ပြောလဲဆိုတော့မြင်းဖြောင့်လို့ပြောတယ်အဲ့တော့ကွေးမနေရဒီလိုမျိုးမြင်းချောင်းလေးကိုဘာလို့ပြောလဲမြင်းဖြောင့်လို့ပြောတယ်ဟုတ်ပြီเนาะအဲ့ဆင်မတို့ဒီကနေပြီးတော့မြင်းဖြောင့်လေးတွေကိုဝိုင်းပေးရမယ်ကဲဒီဆင်မမြတ်ပြတ်ထားတဲ့မြင်းလေးကမြင်းဖြောင့်ဟုတ်လားမဟုတ်ဘူးလားကဲဒီမြင်းလေးကရောမြင်းဖြောင့်ဟုတ်လားမဟုတ်ဘူးလားဘယ်မြင်းလေးကမြင်းဖြောင့်လဲဆိုတော့ဝိုင်းကြည့်ရအောင်เนาะကဲဒါလေးကမြင်းဖြောင့်ဖြောင့်နေရယ်เนาะဒါလေးကရောဒါလည်းမြင်းဖြောင့်မယ်နော်ဒါလေးလည်းမြင်းဖြောင့်မယ်ဒါလည်းမြင်းဖြောင့်မယ်ဟုတ်ပြီနော်အဲတော့ကျမတို့တွေကကျမတို့တွေကစာအုပ်ထဲမှာပေရန်ကိုသုံးပြီးတော့ဖြစ်ဖြစ်ကမာကူကိုသုံးပြီးတော့ဖြစ်စာအုပ်ကိုသုံးပြီးတော့ဖြစ်ဖြစ်မြင်းကိုဖြောင့်နေအောင်လေးတွေစွဲကြည့်ကြမယ်နော်ဟုတ်ပြီဒီတည်တမျိုးစီကိုခေါင်းခတ်ဖို့တဲ့နော်ပုံတူအဆက်လေးတွေကိုစက်ကြမယ်ပုံတူအဆက်လေးတွေကိုစက်ဖို့အတွက်ကိုပေရန်ကိုသုံးပြီးစက်လို့ရတယ်တဲ့ဒီမှာသူပုံပြထားတယ်နော်ငပြောသီးလေးကိုစက်မယ်ငပြောသီးပြီးနောက်အသေးပုံတိတိလေးတွေရှိတယ်အဲ့ဒါလေးကိုဆက်လိုက်တယ်ပေရန်ကိုသုံးပြီးတော့ဆက်လိုက်တယ်နော်အဲ့ဘာပုံလေးဖြစ်လာလဲဆိုတော့ဒါလေးကအမ်တရိကံပုံလေးဖြစ်လာတယ်အော်ပန်းသီးကိုဆက်ချင်တယ်ဆိုရင်ဘေးနားကတရိကံတစ်တစ်လေးတွေကိုဆက်ရမယ်ဒီကနေဒီထိဆက်မယ်ဒီကနေဒီထိဆက်မယ်ဒီကနေဒီထိဆက်မယ်လို့ပြောနော်အေးဟုတ်ပြီသပြည့်သီးကိုဆက်ချင်တယ်ဆိုဒီဘေးနားကဒီချွန်ချွန်တုံးလေးတွေကိုဆက်မယ်အဲ့ဖယင်းသီးကိုဆက်ချင်တယ်ဆိုရင်နော်ဒီဘေးနားကကျဲဝင့်လေးတွေကိုဆက်မယ်ဟုတ်ပြီနော်အဲဒီမှာလိမ္မော်သီးလေးကိုဆက်ချင်တယ်ဆိုလို့ရှိရင်နော်ဆင်မတို့တွေကဒီဘေးနားကအတုံးလေးတွေကို၄တောင်တုံးလေးတွေကိုဆက်ပေးရမယ်နနက်သီးကိုဆက်ချင်တယ်ဆိုလို့ရှိရင်နော်ဆင်မတို့တွေကဒီဘေးနားအဆက်ကလေးတွေကိုဆက်ပေးရမယ်နော်အဲ့တော့ဆက်ကြည့်ပါအောင်ပေရန်လေးကိုသုံးမယ်ဒီလိုမျိုးပေရန်လေးနဲ့ဆွဲပြီးဆက်မယ်ကဲတသားမျိုးတို့ပုံလေးတွေဆွဲလို့ဆက်လုပ်ပြီးသွားပြီဆိုရင်ဆင်မရဲ့တူတူတိုက်ပြီးတော့ကြည့်ကြည့်ရအောင်ကဲအခုနောက်ဆွဲတဲ့ပုံစံလေးကဒီလိုမျိုးပုံစံမျိုးလေးဖြစ်ရလားဖြစ်တယ်ဆိုလို့ရှိရင်ကျမတို့ကြည့်ရအောင်နော်အဲ့တော့ငါပြောသီးနဲ့ကျမတို့ကငါပြောသီးရပါလေမြင်းချောင်းဘယ်နှချောင်းကိုသုံးပြီးဆက်ထားရလဲ၃ချောင်းလိမ္မော်သီးရရောမြင်းချောင်းဘယ်နှချောင်းကိုသုံးပြီးဆက်ထားရလဲ၃ချောင်းပန်းသီးရရောမြင်းချောင်းဘယ်နှချောင်းကိုသုံးပြီးဆက်ထားရလဲ၃ချောင်းနော်ဟုတ်ပြီအဲ့တော့မြင်းချောင်း၃ချောင်းနဲ့ဘောင်ခတ်ထားပြီးဆက်ထားတဲ့အသီးဘယ်နှသီးရှိဘယ်နှလုံးရှိလဲ၃ခုနော်အဲ့တော့လိမ္မော်သီးလေးရငါပြောသီးလေးရပန်းသီးလေးရမြင်းချောင်း၄ချောင်းနဲ့ဘောင်ခတ်ပြီးဆက်ထားတဲ့ဟာဘယ်နှခုရှိလဲဆိုတော့၃ခုရှိတယ်။စပစ်သီးလေးရဖယဲသီးလေးရနနက်သီးလေးရရှိတယ်။ဟုတ်ငါပြောသီးကိုဘောင်ခတ်ဖို့တော့မြင်းချောင်းလေးဘယ်နှချောင်းလို့လဲမြင်းဖြောင့်လေးဘယ်နှချောင်းလို့လဲ၃ချောင်းနော်ဖယဲသီးလေးကိုဘောင်ခတ်ဖို့တော့မြင်းချောင်းလေးဘယ်နှချောင်းလို့လဲ၄ချောင်းဟုတ်ပြီနော်အဲ့တော့ဆင်မကမြင်းချောင်း၃ချောင်းနဲ့ဘောင်ခတ်ထားတဲ့အသီးရဘယ်သီးတွေလဲငါပြောသီးရလိမ္မော်သီးရပန်းသီးရမြင်းချောင်း၄ချောင်းနဲ့ဘောင်ခတ်ထားတဲ့သီးရဘယ်သီးတွေလဲဆိုတော့နနက်သီးရဖယဲသီးရစပစ်သီးရအဲ့တော့ဆင်မတို့ကအဲ့တော့ဆင်မတို့တွေကမြင်းချောင်း၃ချောင်းနဲ့ဘောင်ခတ်ထားမယ်ဆိုရင်သူ့ကိုတရိကံလို့ပြောမယ်အဲ့မြင်းချောင်းလေး၃ချောင်းနဲ့ဘောင်ခတ်ထားရဲဆိုရင်သူ့ကိုဘာလို့ပြောမလဲတရိကံလို့ပြောမယ်မြင်းချောင်း၄ချောင်းလေးနဲ့ဘောင်ခတ်ထားမယ်ဆိုတော့သူ့ကိုဘာလို့ပြောမလဲဆိုတော့စတုကံလို့ပြောမယ်မြင်းချောင်း၃ချောင်းနဲ့ဘောင်ခတ်ထားရဲဘာလို့ပြောမလဲတရိကံမြင်းချောင်း၄ချောင်းနဲ့ဘောင်ခတ်ထားရဲဘာလို့ပြောမလဲစတုကံအဲ့မြင်းချောင်း၃ချောင်းနဲ့ဘောင်ခတ်ထားရင်တွေ့ကံမြင်းချောင်း၃၄ချောင်းနဲ့ဘောင်ခတ်ထားရင်စတုကံဟုတ်ပြီနော်အဲ့တော့ဖြောင်းနေတဲ့ပေရန်ဒါမှမဟုတ်လို့ရှင်စာအုပ်လိုမျိုးဟာယူပြီးတော့ဆွဲလို့ရတယ်နော်ပေရန်ကတော့အဓိကထားပြီးဆိုရယ်နော်အဲ့တော့စတုကံနဲ့တွေ့ကံပုံလေးကိုဆွဲမယ်အဲ့တော့ဒီမှာအဆက်ကလေးတွေရှိတယ်အဲ့အဆက်ကလေးတွေလိုက်ဆက်ပြီးတော့စတုကံလေးကိုဆွဲမယ်တွေ့ကံလေးကိုဆွဲမယ်နော်မြင်းချောင်း၃ချောင်းနဲ့ဆွဲလိုက်ပြီဆိုရင်တော့ဘာဖြစ်သွားလဲဆိုတော့ဘာဖြစ်သွားလဲတွေ့ကံဖြစ်သွားတယ်မြင်းချောင်း၄ချောင်းနဲ့ဆွဲလိုက်ပြီတော့ဘာဖြစ်သွားလဲဆိုတော့ဘာဖြစ်သွားလဲစတုကံလေးဖြစ်သွားတယ်ဒီမှာဆိုစတုကံလေးကိုဆွဲထားတယ်မြင်းချောင်း၃ချောင်းလေးနဲ့တွေ့ကံလေးကိုဆွဲထားတယ်ဟုတ်ပြီနော်အမြင်းချောင်း၄ချောင်းပါမယ်ဆိုရင်သူကစတုကံဖြစ်သွားပြီးတော့မြင်းချောင်း၃ချောင်းလေးနဲ့ဆက်ရမယ်ဆိုရင်တော့တရိကံဖြစ်သွားတယ်နော်အဲ့တော့ဆင်မတို့တွေကမြင်းချောင်း၃ချောင်းနေ၄ချောင်းနေသုံးပြီးတော့ဒီအဆက်ကလေးတွေကြားထဲမှာဆက်ပြီးတော့ပုံလေးတွေကိုဆွဲကြည့်ကြမယ်နော်ကဲဟုတ်ပြီတရိကံသုံးမဟုတ်စတုကံတစ်ခုနဲ့ရှိတော့မြင်းချောင်း၄ချောင်းကိုအနာလို့ခေါ်တယ်တဲ့အဲ့တော့ဆင်မတို့တွေကဒီနားလေးမှာရှိတဲ့မြင်းချောင်းလေးတွေဒီနားလေးမှာရှိတဲ့မြင်းချောင်းလေးတွေဒီမြင်းချောင်းလေးတွေအားလုံးဘာလို့ခေါ်လဲဆိုတော့အနာလို့ခေါ်တယ်ဆင်မမြန်ပြတ်ထားတဲ့နေရာမြင်းချောင်းလေးအဲ့တော့မြင်းဖြောင့်တဲ့ချောင်းအနာလို့ခေါ်ဒီမှာဆိုလဲဒီမြင်းချောင်းကအနာဒီမြင်းချောင်းလေးကအနာဒီမြင်းချောင်းလေးကအနာနော်အေးဟုတ်ပြီအဲ့တော့ဒီမြင်းချောင်းလေးတွေကဆင်မတို့တွေကဗာလေးတွေလဲဆိုတော့ဒီတစ်ချောင်းလုံးဒီတစ်ချောင်းလုံးဒီအမအမဲရောင်ဆိုနေဆွဲထားဒီတစ်ချောင်းလုံးကဗာလဲဆိုတော့အဲဒီတစ်ချောင်းလုံးနော်ဒီတစ်ချောင်းလုံးရဗာလဲဆိုတော့အနာဒီတစ်ချောင်းလုံးအနာလို့ပြောမယ်နော်
อบีดาลีอะไรอันนาอบีเนาะดาลีดีอะไรอันนาลีดีดาลีดีอันนาลีดีดาลีดีอันนาลีดีอบีเนาะดาลีดีอันนาลีเนาะดาลีดีอันนาลีดีลูกขอเลยฮัลโหลมาลูกขอเลยอันนาลีดีลูกขอเนาะดาลีดีอันนาลีดีลูกขอเลยโอเคฮอบีเออเช่นว่าเราอันนาลีดีตีตัวฮอบีสูดูชิ่งจ้าเนาะเออฮอบีเนาะช่วงนี้เนี่ยเราจะทั้งสองลูกขอเลยเดี๋ยวพี่ที่พี่น่ามีน้องลีดีจะเราจะมาว่าน้าลูกขอติดตัวพี่เนาะมันที่นู้นช่วงนี้เนี่ยเราลีดีเนาะที่ช่วงนี้เนี่ยเราลีดีมาช่วงนี้เนี่ยเราลีสิเดี๋ยวช่วงนี้เนี่ยเราลีจะเราจะมาเรียกพาลูกขอเลยสุดเนาะพาลูกขอเลยสุดเนาะทั้งสองลูกขอเนาะพาลูกขอเลยทั้งสองลูกขอแล้วที่มาตอนทั้งสองเลยอ่ะที่เนี่ยเราลีบทั้งสองเลยจ้าเลยทั้งสองเลยจ้าเลยอ่ะทั้งสองเลยที่นี่อะไรเนี่ยจะบาลเลยสุดหรออันน่ะที่นี่อะไรจะบาลเลยสุดหรอทั้งสองเลยเออตีมันแล้วทุกอย่างจะคู่มาเขาพี่น้องทุกอย่างจะคู่มาเป็นอะไรเนี่ยอันน่ะลูกขอพี่ย้อนน้องทุกอย่างจะคู่มาเป็นอะไรเนี่ยอันน่ะลูกขอพี่ย้อนเป็นอะไรเนี่ยทั้งสองลูกขอเลยสัตย์ตีตัวพี่นะเขาพี่ที่นี่อะไรอันน่ะเลยน้องพี่น้องอะไรจะทำอะไรอันน่ะที่ช่องเลยจะบาลเลยสุดหรอทั้งสองเลยเขาพี่เอออันน้าก็ท้าวสงก็ตีตัวไปลุ้นเนี่ยเนาะแต่ทุกอย่างจะคุ้มมาสมัยอันน้าเป็นน้าชิมเลยอันน้าเป็นน้าชิมเลยอันน้าเป็นน้าชิมเลยเฮ้ยเด็กโตน้าเนี่ยท้าวสงเป็นนักคุ้มชิมเลยโตงูชิมเลยเนาะอันน้าเลยโตน้าท้าวสงช่องเลยเดียบเป็นนักคุ้มเลยโตงูแล้วทุกอย่างจะคุ้มมาสมัยอันน้าเป็นนักคุ้มชิมเลยลีน่าเนี่ยท้าวสงเลยเดียบเป็นนักคุ้มชิมเลยลีกูชิมเลยเข้าไปเนาะเออเราทุกอย่างจะคุ้มมาสมัยอันน้าเป็นน้าเนี่ยท้าวสงเป็นนักคุ้มชิมเลยสตูการจะคุ้มมาสมัยอันน้าเป็นน้าเนี่ยท้าวสงเป็นนักคุ้มชิมเลยเราตีบีละแกเข้าไปตีบีสูรุ่ยเชียงจะมาดูดิสตัวจีจ่ายเอาแกเข้าไปเออเบปงเนี่ยทุกอย่างเลยเบปงเนี่ยสตูการเลยแกเข้าไปที่มาส่วนการที่สุดอีกแล้วนะพนันน้าเราบานเลยตันน้าหนันน้าตงน้าลีน้างาน้าเช่าน้าฮะล่ะเช่าน้าเราบานเลยแล้วมันตัวตุ้ยกันละสตูกันละนักขุดเราไม่พอกูเนาะเราข้าวยี่ส่วนอ๋อตัวพาบงเนาะน้าพนันน้าบานเลยพนันน้าบานเนาะเออเช่นว่าเราอยากข้าวคุยปุ๊บมาสูตรเชียงจ้าเราเมียนจ้าเราลีจ้าขี้เอ๋ได้ไหมตัวแบบนี้เลยสูตรทำแบบนี้เลยสูตรตัวเออเดี๋ยวท้าวสงลีอ่ะลีกูมีชีต้องกูไปชีเนาะถ้าจ้ามารู้ตัวแบบเชื่อปุ๊บเข้าไปเออกางเงยจ้าเราเลยตัวแบบเมียนกูยิ่งเชื่อเนาะเมียนเช่าต้องจ้าเราเปล่าจ้าเนาะเราไม่เชื่อไหนกาจิวจีไรเด้อกาจิเราหน้าลีน่าท้าวสงลีกูชีเลยจ้ามารู้ตัวเราแบบนี้เลยเอาเด้อเนาะตัวสตูแกไหมแกง่าจ้ะเราดีไม่น่าเลยอยู่ใจแต่ขามาคุยนี่เนาะคุยลุไม่ยาวเนาะแต่เดี๋ยวชงชงเลี้ยพี่เนี่ยแม่แต่เดี๋ยวเลี้ยพี่มาชงเลี้ยจมาเราคุยนี่ได้เสร็จแล้วจ้าเซมารู้ว่าง่าเลยดูอีกอย่างว่าสุดอีกอย่างว่าเดี๋ยวป่าวซาลงจ้ะเราเซมารู้ว่าเออน้าต้องน้าสิเนี่ยชงต้องกูพี่เด็กดาวต้องเลี้ยต้องกูเลี้ยสิได้พี่เด็กจ้าซาลงว่าเราดูอีกอย่างไหมซาเลี้ยจ้ะเราพี่อันเนี่ยดูละเราดูอีกอย่างมาหกกว่าซาเวียจ้ะเราน้าเลี้ยน้าสิละสิเนี่ยดาวต้องเลี้ยกูสิละเตนี่ตัวเล่ถ้าตัวเล่เล็กกูใช่ไหมพี่เด็กจ้าตัวบาลเลยสุดเนาะเออน้องตัวเล่สตูแกไหมจำเนื้อเสือจีเล่ได้ขามาตัวจะเราคุยนี่เนาะมีเพียงนี่เลยป่าไหมมีคุยมาป่าวพี่เด็กจ้าจำเนื้อเสือเราไม่ป่าเราอุตุยกันเลยไม่เข้าตัวสตูกันเลยไม่เข้าตัวหน้าเราแบบเจ๊เลยเอาเดี๋ยวหน้าน้าตัวน้าใช่ไหมถ้าตัวตัวกูรับใช่พี่เด็กจ้าตัวหน้าเราอ่ะก็ตัวอีกแบบเนาะถ้าจะมาดูเซมารู้ว่าซาลงเนี่ยยาเนี่ยแบบตัวอีกแบบกาจีเนี่ยซาเกเนี่ยแบบสตูแกแล้วตัวอีกแบบส่วนยังน้าตัวน้าป้าเมย์ท้าวสองตัวกูป้าเมย์เนาะสตูแกโซลูชันเลยน้าลีน้าป้าเมย์ท้าวสองลีกูป้าเมย์เนาะเข้าไป